ບາຍດີຈ້າ FC ທຸກຄົນ. ກະອົນກໍໄດ້ຂຶ້ນລົດແລ້ວ ມາຢ່າງຟ້າວເລີຍ. ເພັດກໍຂັບລົດໄວໆເນາະພີ່ນ້ອງເນາະ. ອົນຄິດວ່າ 6 ໂມງເຄິ່ງລົດອອກເນາະພີ່ນ້ອງ, ທີ່ແທ້ນະ 6 ໂມງຕົງພີ່ນ້ອງເອີຍ. ກໍເລີຍມາແບບຟ້າວລີບເລີຍລະພີ່ນ້ອງເອີຍ, ມາແບບດ່ວນເລີຍເນາະພີ່ນ້ອງເນາະ. ມາຮອດກະເຫຼືອ 2 ນາທີລົດກໍອອກປະ 4 ນາທີ 2 ນາທີ 4 ນາທີແຫຼະ. ລົດໄດ້ນັ່ງທາງໜ້າເລີຍພີ່ນ້ອງ. ອັນນີ້ເອື້ອຍເພິ່ນຈອງໃຫ້ນັ່ງ ໄດ້ນັ່ງທາງໜ້າເນາະພີ່ນ້ອງເນາະ. ຂອບອົກຂອບໃຈເອື້ອຍເພິ່ນຫຼາຍໆ ທີ່ຈອງຕົວໃຫ້ເດີເອື້ອຍເດີ. ຂໍໃຫ້ເອື້ອຍມີສຸຂະພາບຮ່າງກາຍແຂງແຮງ ໂຊກໝານລ່ຳລວຍ ເຮັງໆ ລວຍໆ ເດີເອື້ອຍເດີ. ຂໍໃຫ້ມີຄົນຮັກ ຂໍໃຫ້ມີຄົນອຸປະຖຳຄ້ຳຊູ. ຂອບໃຈເອື້ອຍເພິ່ນຫຼາຍໆ. ເອື້ອຍມົນກັບອ້າຍເພັດເພິ່ນມາສົ່ງ ແລ້ວກະກັບ ຂອບອົກຂອບໃຈເອື້ອຍມົນກັບອ້າຍເພັດດ້ວຍພີ່ນ້ອງ ທີ່ຕະຫຼອດເວລາທີ່ອົນກ້າວເຂົ້າມາຢູ່ກັບພີ່ ສະໜັບສະໜູນທຸກຢ່າງ ເລື່ອງຢູ່ກິນອະໄລກໍມີແຕ່ພີ່ເຂົາຈ່າຍໃຫ້ກິນພີ່ນ້ອງ. ຖ້າອົນໄປໄດ້ດີ ອົນກໍຈະບໍ່ລືມເນາະພີ່ນ້ອງ, ຈະບໍ່ລືມບຸນຄຸນເອື້ອຍອ້າຍເພິ່ນພີ່ນ້ອງ. ແລ້ວກໍທຸກໆຄົນພີ່ນ້ອງທີ່ເຄີຍຊ່ວຍເຫຼືອອົນນະຄະ. ເດີນທາງໄປແລ້ວຮູ້ສຶກແບບໃດວະ ອອກຈາກເອື້ອຍມາກະຮູ້ສຶກຄ່ອຍພີ່ນ້ອງ, ຮູ້ສຶກແບບຈັ່ງໃດ ມັນຈະໄດ້ເດີນທາງໄກແລ້ວ ເດີນທາງໄກ ໄກຈາກລູກຈາກຜົວໄປອີກພີ່ນ້ອງເອີຍ. ໜ້າຈະໄປເຖິງໝໍຊິດ ໜ້າຈະ 6 ໂມງເຊົ້າເນາະ ຫຼືວ່າຕີ 5 ປະມານນີ້ແຫຼະ. ທາງລົດກັບຢູ່ຂ້າງທາງ. ນີ້ ລົດມາຈອດຕິດໄຟແດງ. ເດີນທາງໄປແທ້ແລ້ວເດີ ບາດນີ້ເດີ. ອົນກະຂໍໃຫ້ຕົວເອງເດີນທາງປອດໄພພີ່ນ້ອງ. ໂທຫາແມ່ຈີດ ໂທບອກວ່າ ແມ່ຈີດ ເຮົາຊິເດີນທາງແລ້ວເດີ ລູກຊິເດີນທາງແລ້ວ. ເພິ່ນກະອວຍພອນໃຫ້ ຂໍໃຫ້ເດີນທາງປອດໄພເດີລູກເດີ ຕັ້ງອົກຕັ້ງໃຈ ບາດນີ້ເພິ່ນວ່າ ໄປຢູ່ບ່ອນເຈີເຈົ້ານາຍດີໆເດີ ເພິ່ນວ່າ. ເພິ່ນກະອວຍພອນໃຫ້ອົນພີ່ນ້ອງ ແມ່ຈີດກະໄດ້. ໂອເຄພີ່ນ້ອງເອີຍ ລົດຕິດໄຟແດງເນາະ. ລົດເພິ່ງອອກຈາກມຸກດາຫານ ລົດເພິ່ງອອກມຸກດາຫານ ຄ່ອຍໄປໝົດແລ້ວພີ່ນ້ອງ ອົນກະໄດ້ ຄ່ອຍຄິດຮອດ. ເດີນທາງຕໍ່ພີ່ນ້ອງ ໃນລົດເພິ່ນກະມີນ້ຳໃຫ້ ນ້ຳແຮ່ທຳມະຊາດຈາກຫຍັງ ພູເຂົາບໍ ຈາກພູນ້ຳຢົດບໍ ຕາເດລິໂອ ນ້ຳກິນ ເພິ່ນໃຫ້ມີນົມ ນົມບໍ ຫຼືນ້ຳໝາກໄມ້ ນ້ຳອະງຸ່ນແດງບໍ. ໃຫ້ມາແນວກິນ ແລ້ວກໍອີ່ຫຍັງນີ້ພີ່ນ້ອງ ຂະໜົມບໍ ຂະໜົມ. ຂອງກິນ. ເດີນທາງຕໍ່ແລ້ວຈ້າພີ່ນ້ອງ ເຂົ້າສູ່ ກທມ. ເດີນທາງພີ່ນ້ອງ ຄ່ອຍພີ່ນ້ອງ ຄິດຮອດລູກ ຄິດຮອດຜົວ. ເດີນທາງໄກເດ້ພີ່ນ້ອງ ບັດ ແຕ່ກ່ອນເນາະພີ່ນ້ອງເນາະ ແຕ່ກ່ອນເຄີຍເດີນທາງໄປໄທໄປນັ້ນ ເລີກກັບພໍ່ນ້ອງບອນ ເລີກກັນກັບພໍ່ນ້ອງບອນ ລູກເນາະ ອົນກະປະຢູ່ນຳເຂົາເນາະພີ່ນ້ອງເນາະ ເພື່ອຫາເງິນ ເພື່ອເຮັດບັດ ເພື່ອຊິໄດ້ມາໄທ ກະອົນກະທຳໃຈໄດ້ຫຼາຍໆຢ່າງ ຫຼາຍໆເລື່ອງ. ມັນບໍ່ໄດ້ແບບວ້າເວ້ຂະໜາດນີ້ ບໍ່ຮູ້ສຶກແບບອາໄລອາວອນປານນີ້ນະພີ່ນ້ອງ. ຕອນນັ້ນນະ ຕອນທີ່ອ້ນໄປຫາງານເຮັດຢູ່ກຸງເທບຕອນນັ້ນ ເພາະວ່າຕອນນີ້ມັນຄິດ ເພາະເຮົາມີຄອບຄົວເດ້ ຕອນນັ້ນເຮົາກໍບໍ່ໄດ້ມີຄອບຄົວແມ່ນບໍ່? ຕອນນີ້ເຮົາມີຄອບຄົວ ມັນລະຄິດຮອດລູກ ຄິດຮອດເຕົ້າ ຄິດຮອດລູກ ຄິດຮອດຜົວ ຄິດຫຼາຍໆຢ່າງ ຄິດຮອດພໍ່ຮອດແມ່ພີ່ນ້ອງ. ຄິດເດີພີ່ນ້ອງ ອ້ນກໍບໍ່ຄິດບໍ່ຝັນວ່າ ອ້ນຊິມາຢູ່ໃນຈຸດນີ້ນະພີ່ນ້ອງເນາະ. ຄິດວ່າຊີວິດຕົວເອງນະໄດ້ດີແລ້ວ ພໍໄດ້ກ້າວໜ້າຂຶ້ນໆນະພີ່ນ້ອງເນາະ ກໍບໍ່ຮູ້ ບໍ່ຄິດບໍ່ຝັນພີ່ນ້ອງ ຈະໄດ້ມາຢູ່ຈຸດນີ້ເໝືອນເດີມຄືເກົ່ານະພີ່ນ້ອງເນາະ. ນີ້ແຫຼະພີ່ນ້ອງ ບຸນວາສະໜາ ໄມ່ໂທດໃຜດອກພີ່ນ້ອງ ໂທດຕົວເອງ. ບັນຫາເກີດທີ່ຕົວເອງ ຕ້ອງເປັນຄົນປູກ ຕ້ອງເປັນຄົນແກ້ພີ່ນ້ອງ. ຄິດຫຼາຍຢ່າງ ຄິດນຳລູກນຳເຕົ້າ ຄິດຮອດອໍໂຕ້ ຢ້ານອໍໂຕ້ແບບບໍ່ຈື່ແມ່ຈື່ຫຍັງພີ່ນ້ອງ. ເພາະວ່າອ້ນໄປນີ້ ອ້ນຕັດສິນໃຈແລ້ວ ເວົ້າກັບຫົວໜ້າແລ້ວ ຖ້າຊິມາຢູ່ນຳ 2-3 ເດືອນ ເພິ່ນບໍ່ເອົາເນາະເນາະ. ອ້ນກໍເລີຍຕັດສິນໃຈ ອ້ນວ່າພຸ້ນແຫຼະ ເດືອນ 9 ຫຼືວ່າເດືອນ 9 ເດືອນ 10 ພຸ້ນແຫຼະ ອ້ນຈັ່ງຊິກັບ ອ້ນວ່າກັບ ຄັນບໍ່ຊັ້ນກະປີໃໝ່ ປີໃໝ່ອ້ນຈະກັບເນາະ. ອ້ນເວົ້າກັບເພິ່ນ ເພິ່ນກໍເລີຍໂອເຄ ຕົກລົງ ອ້ນເດີນທາງໄປເດີພີ່ນ້ອງເດີ. ກຳລັງຂີ່ລົດເດີນທາງໄປພີ່ນ້ອງ. ນີ້ເດີນທາງອອກມາແລ້ວເດີພີ່ນ້ອງເດີ. ອອກຈາກມຸກດາຫານໄກເຕີບແລ້ວ ຫຼາຍກິໂລແລ້ວລະພີ່ນ້ອງ. ພໍ່ເຕ້ໂທມາແລ້ວເມື່ອກີ້ນີ້ ເຮົາກໍເລີກຈາກວຽກ ກໍໂທມາວ່າເດີນທາງແລ້ວບໍ່? ເອີ ລົດເດີນທາງແລ້ວ. ຄຸຍກັນກໍບໍ່ຄ່ອຍອັນນັ້ນປານໃດດອກພີ່ນ້ອງ ເພາະວ່າໂຕ້ໄຫ້ ໄຫ້ຊໍ່ພໍ່ ຢາກໃຫ້ພໍ່ພາໄປພາຫຍັງຫັ້ນລະ ແອບເນາະ. ໂທຫາແມ່ຈີນນ້ອງບອນກໍໄປຫຼິ້ນວາວ ໄປຫຼິ້ນວາວຫຼິ້ນຫຍັງ. ຫຼິ້ນວາວນຳໝູ່ໃນບ້ານຫັ້ນແຫຼະ ນ້ອງບອນນະພີ່ນ້ອງ. ໂທຫາມື້ເວັນ ຕອນນັ້ນໂອນພັບເຄື່ອງຊິມາ ໄປຫຼິ້ນແລ້ວ ແມ່ຈີນນະບໍ່ໄດ້ຢູ່. ອອກແລ້ວພີ່ນ້ອງເອີຍ ອອກຈາກໄກເຕີບແລ້ວ ຈັກຮອດໃສແລ້ວພີ່ນ້ອງເນາະ. ນັ່ງໝົດມື້ໝົດຄືນພຸ້ນລະ ມື້ອື່ນເຊົ້າພຸ້ນລະຮອດເນາະ. ວັນນີ້ກໍເດີນທາງຕໍ່ເນາະ ແຕ່ບໍ່ຮູ້ວ່າຮອດໃສເນາະ ຫົນທາງມັນກໍມືດມືດ. ປິດໄຟແລ້ວ ພໍ່ເຕ້ກໍໂທມາ ເພິ່ນບອກໃຫ້ອົດເອົາ ເພິ່ນບອກສູ້ໆ ສູ້ໆ ອົດເອົາ ເພິ່ນວ່າ ຕັ້ງໃຈ ອີກບໍ່ດົນກໍໄດ້ກັບມາຫາລູກຫາເຕົ້າແລ້ວ ອົດເອົາ ສູ້ໆ. ເລື່ອງສູ້ ໂອນສູ້ຢູ່ພີ່ນ້ອງ ຄັນໂອນບໍ່ສູ້ ໂອນບໍ່ຕັດສິນໃຈມາ ຕັດສິນໃຈມາແລ້ວເນາະພີ່ນ້ອງເນາະ ສູ້ຕໍ່ ເດີນໜ້າຕໍ່. ລອງກິນອັນນີ້ກ່ອນພີ່ນ້ອງ. ເປັນນ້ຳໝາກໄມ້. ເດີພີ່ນ້ອງເດີ ຄລິບນີ້ໄປຕໍ່ຢູ່ພຸ້ນລະພີ່ນ້ອງ ຢູ່ກຸງເທບນະພີ່ນ້ອງເນາະ.